ትረይ መክሩም ደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ እትሌኮ አኽባር ቀድም እግልኩም ወእሰልፍ ለዐባይ አርእሱም። ቢንያም ግርማይ እት ናይ ዮም ዱር ቱር ዲ ፍራንስ አወላይ ፈግራ። ዲብ መዲነት ባርንቶ ዝያድ 1270 ውላድ ዐድ አራዲ ተህየበው። መድረሰት ፈንየት አስመራ ምህነት ለአድረሰቶም ደረሰ አድሐረት። ቻይና ወታጃኪስታን እቅትሳድ ለከስስ እትፋቅ ፈርመያ። ርኢስ ውዘራእ ህንድ ዲብ ሩስያ ጀውለት ክም ወደ ትሸረሐ። እት ካናዳ ሐገሌብ ሽቅል ልትኬለም ክምሰል ሀላ ተአመረ። አርእስ ለአክባር ታብዕ ጸናሕኩም፣ አዜ ህይ ዲብ ተፋሲሉ። ነፈር ናዲ ቤልጅም ኢንተርማርሼ ዋንቲ ቢንያም ግርማይ ዮም እታ ገአ ሳምናይ ዱር ዕልብ 111 ቱር ዲ ፍራንስ አወላይ እንደ ፈግረ ዐውቴ ሰጀለ። ቢንያም ግርማይ እግላ 183.4 ኪሎ ሜትር ለሸምል ጅግረ እብ 4 ሰዓት 4 ደቂቀት ወ60 ሳንየት እንደ አትመማቱ፣ እግል ድቁባም መጃግረት እንደ ሐልፋ ካልኣይት ዐውቴ ለደግመ። እምበል እሊ፣ ቢንያም እግላ እት ሐምስ መርሐለት ለለብሰያ እብ ንቃጥ እግላ ለመርሕ መጃግራይ ለትትሀየብ ፈኒለት አክደር እብ 216 ንቃጥ ጻብጥ ሀላ። ቢንያም ቀደም እላመ እት ሰለስ መርሐለት በሰጀለዩ ዐውቴ፣ እግል እለ ዐውቴ ለሰጀለ ናይ ሰልፍ ወድ አፍሪቃ እንደ ገአ፣ እት እድንያይ ጅግራ ዐጀላት ታሪክ ክምሰል ሸቃ ልዘከር። ዲብ መዲነት ባርንቶ ዝያድ 1270 ውላድ ዐድ አራዲ ተህየበው። እሊ ለከስስ ተቅሪር ብና ወተፋሲሉ ምን መንሱር ዑስማን። ባርንቶ ምን ዮም 30 ጁን እስክ ዮም 3 ጁላይ እብ ለአተላላ ወራታት ለለአትሐዘ አንዝመት ለአታመመው 743 አዋልድ አንሳት ለልትረከቦ ዲቦም፣ ኦሮት 1273 ውላድ ዐድ አራዲ ተህየበው። ለተውዘዕ እት አቅሊም ጋሽ በርካ ሰልፋይ ተጅርበት ምስል ግብአቱ፣ እብ ሰፋየት እግል ልትሰርገል እብ መዓወነት ምስል ቅስም አርድ ማይ ወድዋር ምን መደት ረያም ልትከደም ዲቡ ክም ጸንሐ ለሐበራ መስኡል ልጅነት አትሐደሮት አሰይድ እብራሂም ሳልሕ፣ እብ ዓመት ኦሮት 1648 መዋጥን ጠለብ ክም ቀደመው፣ ምኖም ህዬ ለለአትሐዘ አንዝመት ለአታመመው ኦሮት 1273 ውላድ ዐድ፣ እግል ክል ምኖም ምን 250 እስክ 400 ምትር መረበዕ ለርሕብናሁ አርድ ክም ተሀየበ ሐበረ። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ እብ ክሱስ ለተውዘዕ ወእት ለመጽእ እግል ልትፈዐል ለወጅብ ወራታት እብ ለከስስ እት ለሓለፈየ ልእከት፣ እብ ጅህድ ትሩድ ናይ አንፋር ልጅነት ወብዕዳም ጀሃት ለትሰርገለ ወራታት ተውዘዕ አራዲ መዲነት ባርንቶ፣ ሕቁቅ መዋጥኒን አውለውየት ለልሀይብ ቃኑን ሕኩመት ኤረትርያ ለለአርኤ ክምቱ፣ ወእብ አሳስ ዋጅብ አርድ ዕልብ 58 ናይ ሰነት 1994 ክም ትፈዐለ ሐበረ። ዲብለ አቅሊም መስኡል ፈርዕ አርድ አሰይድ አብርሃ ገብረአምላክ እብ ጀህቱ፣ እግል ውላድ መዲነት ባርንቶ ለተሀየበ አራዲ፣ ፍገሪትለ ምን አምዕል ሕርየት ልትከደም ዲቡ ለጸንሐ ቃኑን ዐድል መጅተማዕ ክምቱ አፍሀማ። ምዲር ምዴርየት ባርንቶ አሰይድ ተስፈአለም ባህታ ህዬ፣ ውላድለ ደዋይሕ ቀድሙ ለጸንሐው ጠለብ አምዕሉ እንደ ተማ፣ በሊስ ክም ረክበ እንደ ሐበራ፣ ለተሀየበ አራዲ እብ አሳስ አዋጅ ወመምርሕ አራዲ ዲብ ለትሰመሐ ዲቡ መንፈዐት ለልውዕል እቡ መጃል እግል ክልቀት እብ ለትወቀላ ክም ልትከደም አከደ። አርድ ምን ለተሀየበው አሰይድ ሊቪዮ አዴንጎ፣ አሰይድ መሐመድ ኑር ካልባይ፣ አሰይዳ ከልቱም ኢብራሂም ወአሰይዳ ሉቺያ ሃዬ ህዬ ጠለቦም በሊስ እንደ ረክባ፣ አርድ ሰበት ነስአው ፈርሐቶም እንደ ሸርሐው፣ ዲብ መንፈዐት ራትዐት ክም ለአውዑሎ አከደው። ደማነት ሰላም እብ ሰባት እት ሐንቴ ለትብል ስቅራት ምን ወርሕ አብሪል እንደ አንበታ፣ እግል መደት ሰለስ ወርሕ ለአተላለ ለጸንሐ ሳምን መትነዛም ፈርዕ ማሕበር ወጠን ሸባባት ወደረሰ ኤረትርያ አቅሊም ምግብ፣ እት ዮም 5 ጁላይ ዲብ ቃዐት ኤክስፖ እብ ነያረት ተማ። ዲብለ ዐደት መስኡል ማሕበር ወጠን ሸባባት ወደረሰ ኤረትርያ አቅሊም ምግብ አሰይድ ሳምሶም ክፍለ እተ አስመዐ ከሊመት፣ ለሳምን ምን ኩሉ ሙዴርያት ለትፋገረው ወካይል መትነዛም ለአሻረከ ክምሰል ዐለ እንደ ሐበረ፣ ዲብ አተረዶት ወራታት ርያደት፣ ዓዳት ወምህሮ ልእከት ዐባይ ክምሰል ዐለ እግሉ ሸርሐ። መስኡል ቀድያት ተንዚም አሰይድ ሮቤል ከበደ እብ ጀሀቱ፣ ለአግደ ሀደፍ ናይ ሳምን መትነዛም፣ መውህበት፣ መቅደረት፣ ፍጥር ወበቃዐት ወሸባባት ለልትረአው ዲቡ መጃል እግል አጥፍሖት ወእግል አትናየቶት ክምሰልቱ እንደ ሐበረ፣ ሐድ 2000 ሸባብ ለትጃገረው ዲቡ ዕዉት እት ሳምን ክምሰል ዐለ ተሐበራ። ዲብ ደንጎባ እግል ዕዉታም ጀዋእዝ መዳልየት ወግሩሽ ልትሀየብ እት ሀላ፣ ምዴርያት አክርያ ዲብ ሳምን መትነዛም ማሕበር ወጠን ሸባባት ወደረሰ አርትርያ ሰነት 2024 ፈዳበት ለአርኤት እንደ ገብአት ጃኢዘት ፍንቲት ነስአት። ዲብ ደንጎባ መስኡል ማሕበር ወጠን ሸባባት ወደረሰ አርትርያ ሰይድ ሳልሕ አሕመድዲን እት አስመዐ ከሊመት፣ ለበራምጅ ሐዞቱ ውቅል ሰበት ቱ፣ ዝያድ እግል አውሰዖቱ ወጠወሮቱ እግል ልትከደም አትፋቀደ። መድረሰት ፈንየት አስመረ እግል መደት ክልኤ ሰነት እብ መጃላት አስነዮት መኪነት፣ ዓም ብናእ፣ ጸሪብ ዕጨይ፣ ወራታት ኤሌክትሮኒክስ ወወራታት ካህርበት ለአድረሰቶም 41 አዋልድ አንሳት ለልትረከበ እቶም 73 ደረሳይ ዮም 6 ጁላይ አድሐረት። ምዲር ለመድረሰት መምህር ሰመረ ወረደ እተ አስመዐ ከሊመት፣ ንዛም ተዕሊም ዐድና ዓድል ወመሳዋት እብ ለለአክድ ገበይ ሕር እግል ኩሉ ጀህት መጅተማዕ አክል ሕድ ለለአሻርክ ሰበት ቱ፣ ደረሳ ለረክበው ድሩስ እብ መሰባለት ሽቅል እግል ሸዕቦም ወወጠኖም ክምሰል ከድሞ እቡ ለቡ ደማነት ሸርሐ። ወኪለት መዳሕረት እብ ተረተ፣ አምዕል መድሐራት አምዕል ርፍዐት መስኡልየት ክምሰልታ እንደ ሐበረት፣ ዲብ ለትፈረረው ዲቡ ሽቅል እብ ውቅል ፈዛዐት ወጠን ክምሰል ከድሞ አከደት። ዲብ ውዛረት ተዕሊም ሙዲር ዓም ቅስም ቴክኒክ ወድሩስ ምህነት አሰይድ ተስፋይ ስዩም ሄነ፣ ሕኩመት ፊራሮ ገዛፍ እንደ ወዴት፣ እግለ መድረሰት ጀዲድ ወጥዉር አላት ማሺን ልትዐንደቅታ ክም ህሌት እንደ ሐበረ፣ ደረሳ ለረክበው አምር ምህነት እብ ፍዕል እንደ ጠወረው፣ ዲብላ ልትወዘዑ ዲቡ አካናት መሰል ስኔት እግል ልግበኦ ትፋና። እት ሰነት 1954 ለተአሰሰት መድረሰት ፈንየት አስመራ፣ እትለ ናይ 70 ሰነት ከደማታ፣ ሐድ 10,000 ሰብ ምህነት እንደ አድሐረት፣ እት ወራታት እድንያ ክምሰል አትፈረረቶም ወሳይቅ ወዴሕ። ስካን ምዴርየት ሞልቂ ዲብ 19 እዳረት ዳሕየት ለሀሌ ዓኢላት ሹሀዳእ እግል ስድየት እብ ለነስኦ መባደረት ናይ 977 ዓኢላት ግራህ እብ ኬዋ ሐርሰው። ለእብ ደረጀት ሙዴርየት ለገብአት ሰዳይት ኬዋ እብ ለከስስ መስኡል ለሙዴርየት አሰይድ ህንጻብ ወልዱ፣ ዲብ ኩለን እዳራት ዳሕያት እብ መሻረከት ናይ ዝያድ 3750 ጽምድ አብዕረት ወ3800 ነሐር አዳም ክምሰል ገብአ እንደ ሐበራ፣ አተላላይ ናይላ እት ክል ሰነት ለትገብእ እላ ለትሸብህ ሰዳይት ክምሰል ተሐበራ። ነፈር መክተብ ውዛረት ዐመል ወመንገፎ እጅትማዕየት አሰይድ ፍቅረስላሴ የማነ እብ ጀሀቱ፣ ዓኢላት ሹሀዳእ ስድየት እግል ሕኩመት ወሕዱድ ክፋል ሙጅተማዕ ሌጠ ለልተረክ ወራት ሰበት ኢኮን፣ ለስካን ለነስኦ መባደረት ሐመደ። ዲብ ሙዴርየት ናቅፋ መሻረከት መጅተማዕ እንደ ተረደት በራምጃት ዐማር እግል ልትዓወት እብ ሕስር ውቅል ልትከደም ክምሰል ሀላ፣ እዳረት ለሙዴርየት ምስል ሸዐብ እተ ወዴቱ እጅትማዕ ሐበረት። ዲብላ እት ክል እዳረት ዳሕየት ለገብአ እጅትማዓት፣ ሙዲር ሙዴርየት ናቅፋ አሰይድ ያዕቆብ እድሪስ፣ እት ሰነት 2023 ለትሰርገለ በራምጃት ዐማር ወመሻረከት ሸዐብ ለከስስ ተውዴሕ ሐቆ ለቀደመ፣ ለሀለ አርዛቅ እብ ዋጅብ እንደ ትነዘመ ወራታት ሰኒ እግል ልትሰርገል ምን አግደ በራምጃት ናይ እላ ሰነት ክምሰል ትወደሐ። ዲብላ እጅትማዓት ቀርቦት መአሰሳት አሳስያይ ክዳማት እጅትማዕየት እግል ልትጠወር፣ ድህር መትነፈዖት መአሰሳት ተዕሊም እግል አትሓያስ ክምሰልሁመ፣ እተይ እግል ዓበዮት፣ ደራይብ ንዋይ ወአርድ እግል አትሐሶሰዮት ዝያደ ሽቅል ክምሰል ለአትሐዜ ተሀደጋ። መሻርከት እብ ተረቶም እት ለገብእ ሀለ ወራታት መሻረከቶም እግል ልወቅሎ ዱልያም ክምሰልቶም እንደ ሐበረው፣ መሕገዝ ማይ ሲቶ እዳራት ደዋይሕ ለባ፣ እንድላል ወበቅላ ሐል እግል ልግበእ እግሉ ሄን ትፋነው። ዲብ ገበይ ዐዲ ኋላ እንዳ ገርጊስ ዐዲ ኮተዮ ዲባ ልትበህል ድዋራት እት ዮም 7 ጁላይ እብላ ጀሬት ብቆት መኪነት አርበዕ ነፈር ሞተው። ለጽበሕ ምድር ሰዓት 5 ለጀሬት ብቆት ዕልብ ተርገት መኪነት ER B 1456 ትግሬቶ ናይ ሸሕነት መኪነት 14 ነፈር ምን ለዐል እንደ ሸሕነት ምን ዐዲ ኋላ አስክ እንዳ ገርግስ ዲብ ገይስ ዲብ መድረሮይ ዐዲ ኮተዮ ክምሰል ትገለበት መርከዝ ፖሊስ ዐዲ ኋላ ሐበረ። እባ ብቆት ዲብ ዕምር 28 አስክ 50 ሰነት ለዕምረን አዋልድ አንሳት መይታ ዲብ ሀለያ፣ ሰቡዕ እብ ክቡድ ሰለስ ሄነ እብ ቀሊል ክምሰል ጀርሐው ለሐበረ ሙባሕስ ብቆት ናይብ ተለንተ አማረ ገዛሀይ፣ ሰበብ ለብቆት ልሳዕ ዲብ በሐሶት ምንመ ሀላ፣ ምን ቅያስ ወለዐል ሸሒን እግል ልግባእ ክምሰል ቀድር ላኪን ጌማም ሀበ። ሐቆለ መተዓደይት ሙሲቀት ሐጫር፣ አክባር ካርጅ። ቻይና ወታጃኪስታን እቅትሳድ፣ ጣቀት፣ ሐርስ ወአምን ለልትረከብ ዲቡ ዝያድ 20 መጃል እብ ሕበር እግል ልክደማ ለለቀድረን እትፋቅ ፈርመያ። እለ እትፋቅ ለትበጽሐ ዲብ ታጃኪስታን ዝያረት ወደ ለአስመና ርኢስ ሺ ጂንፒንግ እት ዮም 5 ጁላይ ምስል ርኢስ ለደውለት ኢማሞሊ ራህሞን እትላ ወደዩ ህድግ ቱ። ክልኢተን ለደውለት አምን ናይ አቅሊም ወእዲና ዲብ አድመኖት እግል ልትሳደያመ ዲብለ እት ዓሲመት ዱሻንቤ ለገብአ ህድግ ተሐበራ። ቻይና እቅትሳድ ታጃክስታን እግል አተረዶት ክምሰል ትትሳዴ ምስለ ምዳሊታ ዲብ ተሐብር፣ ታጃክስታን ህዬ ዲብ ጀዚረት ታይዋን ለገብእ መትአታታይ ክምሰል ተዓርድ ወደሐት። ፈዓልየት ለበጹሕ ለሀለ እትፋቃት እግል አድመኖት እብ ለትወቀለ እግል ልትከደም ክምሰልቱ ሩአሳእ ክልኢተን ለደውለት ሕቡራም ህለው። ቀደም እለ ዲብ ካዛኪስታን እለ ለትሸብህ ዝያረት ለወዳ ርኢስ ሺ ጂንፒንግ እትፋቃት ብዙሕ ክምሰል ወዳ ልትዘከር። ዕላቀት ቻይና ወድወል ምግባይ ኤስያ እብ ኩሉ ጀዋንባ መትቀዳም ሰኒ ተርአ ክምሰል ህሌት ተቃሪር ለአፍህሞ። ርኢስ ውዘራእ ህንድ ናሬንድራ ሞዲ ምን ለትመጽእ ሳምን ዲብ ሩስያ ዝያረት ክልኤ አምዕል እግል ሊደ ክምሰልቱ ሕኩመት ለደውለት ሐበረት። ርኢስ ውዘራእ ሞዲ ምስል ርኢስ ቭላዲሚር ፑቲን እንደ ትራከበ፣ እትፋቃት እቅትሳድ፣ ዐስከርየት ወአምን እግል ሊደ ክምሰልቱ ልትሰኤ። እምበል እሊ፣ ሐርብ ዩክሬንመ ዲብለ እጅትማዕ ክም አጀንደት እግል ልትሀደግ ዲቡ ክም ቀድር ምን አዜ ጌማም ገብእ እግሉ ሀላ። ጀውለት ርኢስ ውዘራእ ሞዲ እስክ ሩስያ ሐቆ ምትአንባት ሐርብ ዩክሬን ናይ ሰልፍ ክምሰልታ ተቃሪር ለሐብሮ። ርኢስ ውዘራእ ህንድ ናሬንድራ ሞዲ ናይ ሩስያ ጀውለቱ ሐቆ ለአትመመ፣ እስክ ኦስትርያ እግል ሊጊስ ስታት ሰበት ሀለ እግሉ፣ እት ቀበት 41 ሰነት ዲብ ኦስትርያ ዝያረት ለወዳ ናይ ሰልፍ ርኢስ ውዘራእ ህንድ እግል ልግባእ ቱ። ዲብ ካናዳ ብዝሕ አግል እብ ሽቅል እት ለሐልፈ ወርሕ ጁን እብ 0.2 ምእታይት እንደ ወሰከ፣ ዲብ 6.4 ምእታይት ክምሰል ትወቀለ ስታቲስቲካይ ተቃሪር ናይለ ደውለት ሐበረ። ዲብለ ደውለት እት ወርሕ ጁን 1.4 ሚልዮን ነፈር ሽቅል ክምሰል ሐግለው ለሐበረ ተቃሪር፣ ለዛሂረት ክቡድ መሻክል መናብረት ካልቀት ክምሰል ህሌት አፍሀመ። ዲብ ካናዳ ብዝሕ አግል እብ ሽቅል ምን ሰልፍ ናይ ሰነት 2023 ትወስክ መጽእ ክምሰል ጸንሐ ልትሐበር። መትሐምራግ ሓለት ጀው ክምሰልሁመ፣ እብ ሰበብ መሻክል አምን እብ ደረጀት እዲነ ክሉቅ ለሀላ ተዕጢላት ተጃረት ገሌ ምን ለአስባብ ክምሰልቱ ልትሐበር። ሕኩመት ካናዳ ለዛሂረት እግል ትክራዕ ትከድም ክም ህሌት ልትሐበር ምንመ ሀላ፣ እስክ እላ ለመጽአ ተቅይር ላኪን ይሀላኒ። አርእስ አክባር እብ ድግማን። ቢንያም ግርማይ እት ናይ ዮም ቱር ዲ ፍራንስ አወላይ ፈግራ። እት መዲነት ባረንቶ ዝያድ 1290 ውላድ ዐድ አራዲ ተህየበው። መድረሰት ፈንየት አስመራ ምህነት ለአድረሰቶም ደረሰ አድሐረት። ቻይና ወታጃክስታን እቅትሳድ ለከስስ እትፋቅ ፈርመያ። ርኢስ ውዘራእ ህንድ ዲብ ሩስያ ዝያረት ክም ወደ ትሸርሐ። እት ካናዳ ሐገሌብ እብ ሸቅል ልትከየለም ክምሰል ሀለ ተአመረ። ሔሳም መተቅብለትነ አክባር እብ ዓመት እትላ እቱማም ህሌና፣ ምስላ ታርፍ ለሀላ በራምጃትና ነሐድገኩም ወሽኩረን።